ܕܪܫܢܐ ܐܫܘܪ ܝܘܐܝܠ، ܡܠܘܐܐ ܕܬܫܥܝܬܐ، ܣܕܪܐ ܣܝܪܝܐ ܣܦܪܝܐ، ܕܪܫܐ ܫܒܝܥܝܐ. ܐܢ ܐܬܚ ܚܙܚ ܐܝܬܠܢ ܡܠܘܐܐ ܐܚܪܝܐ ܡܢ ܕܐܘܐ ܦܣܘܩܐ ܬܪܝܢܐ ܕܡܕܝܢܝܘܬܐ ܕܪܓܘܠܐ ܕܒܝܬ ܢܗܪܝܢ، ܝܠܗ ܒܢܝܬܐ ܕܩܨܪ̈ܐ. ܐܢ ܐܬܚ ܚܙܚ ܒܐܡܪܐ ܝܠܗ ܪܒܐ ܡܢ ܫܠܝܛ̈ܐ ܘܐܡܝܪ̈ܐ ܘܡܠܟ̈ܐ ܒܢܝܐ ܝܠܗ ܩܨܪ̈ܐ ܓܘ ܕܐܘܐ ܪܓܘܠܐ ܕܒܝܬ ܢܗܪܝܢ، ܐܢܐ ܦܝܫܐ ܗܘܐ ܚܕܟܡܐ مراكز ܐܡܪܚ ܠܗ الإدارية والسياسية. ܘܝܗܘܐ ܪܒܐ ܓܘ ܓܘܪܐ ܕܥܓܪܐ، ܘܐܢܐ ܝܗܘܐ ܡܦܘܠܝܐ ܠܪܒܐ ܐܘܢ̈ܐ، ܘܐܢܐ ܐܡܪܚ ܪܒܐ قاعات ܝܢ ܪܒܐ غرف. ܘܦܝܫܠܗ ܡܘܫܟܚܐ ܒܕܪܐ ܫܘܡܪܝܐ ܒܐܡܪܐ ܝܠܗ ܥܠ ܩܨܪ̈ܐ ܓܘ ܕܐܢܐ ܡܕܝܢܬ̈ܐ ܕܝܗ ܡܐܟ ܐܪܝܕܘ ܘܟܝܫ ܘܗܪ ܗܕܟ، ܐܝܐ ܡܕܝܢܬܐ ܕܡܪܝ، ܝܢ ܡܪ. ܐܢ ܐܬܚ ܚܙܚ ܐܢܐ ܩܡܘܕܝ ܗܘܐ ܡܦܘܠܝܐ ܠܪܒܐ ܬܘܢ̈ܐ ܝܢ ܪܒܐ ܐܘܢ̈ܐ، ܐܝܟ ܕܫܩܝܠܐ ܓܘ ܕܪܫܐ ܕܝܠܗ ܥܒܝܪܐ ܐܡܝܪܢ ܩܕ ܐܟܐ ܟܠܗ ܐܢܐ ܚܘܦܛ̈ܐ ܕܝܗ ܦܪܢܣܝܐ ܘܣܝܣܝܐ ܘܩܢܘܡܝܐ ܝܘܠܦܢܝܐ ܝܗܘܐ ܓܘ ܕܐܘܐ ܩܨܪܐ. ܦܐ ܝܗܘܐ ܟܠ ܟܡܦܐ ܝܢ ܟܠ جناح ܓܘ ܩܨܪܐ ܝܗܘܐ ܦܝܫܐ ܦܘܠܓܐ ܠܚܕ ܡܢܕܝ. ܘܛܦܣܢ ܩܨܪܐ ܕܢܪܡܣܝܢ ܓܘ ܬܠܐ ܕܒܪܟ، ܕܢܦܠ ܥܠ ܢܗܪܐ ܕܚܒܘܪ ܓܘ ܣܘܪܝܐ، ܝܗܘܐ ܚܕܐ قلعة ملكية، ܘܝܠܗ ܡܚܙܘܝܐ ܩܕ ܟܡܐ ܝܗܘܐ ܪܘܝܚܬܐ ܫܠܝܛܘܬܐ ܕܐܘܐ ܡܠܟܐ ܐܟܕܝܐ ܘܕܝܗܘܐ ܡܫܘܠܛܢܐ ܥܠ ܦܢܝܬܐ ܕܡܕܢܚܐ ܬܚܬܝܐ ܝܢ شرق الأدنى ܝܢ ܐܡܪܚ الشرق الأوسط. ܘܐܘܦ ܒܢܝܐ ܝܠܗ ܩܨܪ̈ܐ ܐܚܪ̈ܢܐ ܒܐܡܪܐ ܝܠܗ ܗܪ ܐܘ، ܐܢܐ ܡܠܟܐ ܐܟܕܝܐ ܒܢܝܐ ܝܠܗ ܩܨܪ̈ܐ ܐܚܪ̈ܢܐ ܐܟܐ ܓܘ ܡܕܝܢܬܐ ܕܐܫܘܪ. ܐܢ ܐܬܚ ܚܙܚ ܦܝܫܐ ܝܠܗ ܡܘܫܟܚܐ ܥܠ ܩܨܪܐ ܕܡܠܟܐ ܐܘܪܢܡܘ ܓܘ ܡܕܝܢܬܐ ܕܐܘܪ، ܒܐܡܪܐ ܝܠܗ ܡܛܝܐ ܝܠܗ ܐܢܐ ܐܡܪܚ أبعاد ܕܐܢܐ ܐܘܢ̈ܐ ܕܝܗ ܩܘܪܒܐ ܕ24 في 4، ܝܥܢܝ ܝܘܪܟܐ ܕܝܗ ܘܦܬܝܘܬܐ ܕܝܗ ܝܗܘܐ 24 ܥܦܝ ܒ4. ܗܪ ܗܕܟ ܩܨܪܐ ܕܡܠܟܐ ܙܡܪܝ ܠܡ ܓܘ ܡܪܝ ܕܐܡܝܪܢ، ܕܝܠܗ ܡܢ ܡܕܝܢܬ̈ܐ ܕܫܘܡܪ̈ܝܐ، ܝܠܗ ܡܢ ܕܐܢܐ ܛܘܦܣ̈ܐ ܕܐܢܐ ܐܘܢ̈ܐ، ܝܢ ܕܐܢܐ ܩܨܪ̈ܐ ܪܘܝܚܐ ܒܐܡܪܐ ܝܠܗ ܟܕ ܒܨܘܝܐ علماء ܐܡܪܝ ܩܕ ܐܘܐ ܐܝ ܡܛܐ ܗܘܐ ܡܢܝܢܐ ܕܬܘܢ̈ܐ ܕܝܗ، الغرف ܕܝܗ 300 غرف. ܙܘ ܟܡܐ ܗܘܐ ܐܝܬ ܗܘܐ ܠܗ ܐܢܢܩܝܘܬܐ ܩܨܪܐ ܕܡܠܟܐ، ܡܗܕܟ ܝܠܗ ܡܛܝܐ ܐܘܐ ܩܨܪܐ ܕܡܠܟܐ ܙܡܪܝ ܠܡ ܠ300 ܬܘܢ̈ܐ ܓܘ ܡܕܝܢܬܐ ܕܡܪܝ. ܗܪ ܗܕܟ ܐܢ ܐܬܚ ܚܙܚ ܓܘ ܡܕܝܢܬܐ ܕܐܫܘܪ ܦܝܫܠܗ ܡܘܫܟܚܐ ܩܨܪܐ ܕܡܠܟܐ ܐܕܬ ܢܝܪܪܝ ܩܕܡܝܐ، ܐܘ ܬܪܨ ܗܘܐ ܡܢ ܬܪܝ أجنحة، ܚܕ جناح ܝܗܘܐ خاص ܩܐ ܫܟܝܢܐ ܕܒܝܬܘܬܐ ܕܡܠܟܐ، ܝܥܢܝ ܐܢܝ ܐܢܫ̈ܐ ܕܒܝܬܐ ܕܡܠܟܐ ܐܘ عائلة ܕܝܗ ܚܝܐ ܗܘܐ ܓܘܗ، ܘجناح ܐܚܪܢܐ ܝܗܘܐ رسمي ܩܐ ܐܡܪܚ ܩܐ ܥܒܕܬܐ ܕܟܠܗ معاملات ܝܢ ܟܠܗ ܨܘܒܬܐ ܕܥܒܕܢܘܬܐ ܗܘܐ ܗܘܐ ܓܘ ܕܐܘܐ جناح ܐܚܪܢܐ. ܘܗܪ ܗܕܟ ܡܢ ܩܨܪ̈ܐ ܐܚܪ̈ܢܐ ܝܗܘܐ ܩܨܪܐ ܕܡܠܟܐ ܐܫܘܪ ܢܨܪܒܠ ܬܪܝܢܐ، ܐܝܟܐ ܝܠܗ ܒܢܝܐ ܠܗ، ܒܢܝܐ ܠܗ ܓܘ ܡܕܝܢܬܐ ܕܢܡܪܘܕ، ܝܢ ܟܠܚܘܕ ܝܗܘܐ ܛܘܦܣܐ ܠܒܢܝܢܐ ܕܩܨܪ̈ܐ ܡܠܟܝ̈ܐ. ܐܘܐ ܒܐܡܪܐ ܝܠܗ ܐܢܐ ܠܒܢ̈ܐ ܕܝܗ ܝܗܘܐ ܡܘܬܝܐ ܠܗ، ܝܥܢܝ ܐܢܐ ܒܬ ܐܡܪܚ ܠܒܢ̈ܐ ܝܢ ܒܠܘܟ̈ܐ ܕܛܝܢܐ ܡܘܬܝܐ ܗܘܐ ܠܗ خاص ܡܢ ܦܢܝܬܐ ܕܝܡܬܐ ܕܘܐܢ، ܡܘܬܝܐ ܗܘܐ ܠܗ ܡܢ ܝܡܬܐ ܕܘܐܢ، ܡܢ ܓܘ ܬܘܪܟܝܐ. ܘܗܪ ܗܕܟ ܦܝܫܐ ܝܠܗ ܒܢܝܐ ܪܒܐ ܩܨܪ̈ܐ ܡܠܟܝ̈ܐ ܐܚܪ̈ܢܐ، ܘܡܢܝܗܝ ܩܨܪܐ ܕܡܠܟܐ ܣܪܓܘܢ ܬܪܝܢܐ ܕܝܠܗ ܒܢܝܐ ܠܗ ܓܘ ܚܪܙܒܬ، ܘܩܨܪܐ ܕܝܠܗ ܒܢܝܐ ܠܗ ܣܢܚܪܝܒ ܘܣܪܚܕܘܢ ܘܐܫܘܪ ܒܢܝܦܠ ܓܘ ܢܝܢܘܐ. ܐܢ ܐܬܚ ܚܙܚ ܠܐܟܐ ܐܢܢܩܝܐ ܕܦܘܠܚܢܐ ܕܥܘܡܪܢܐ ܕܩܝܡ ܠܗ ܒܝܗܝ ܡܠܟܐ ܒܒܠܝܐ ܢܒܘܟܕܢܨܪ ܓܘ ܡܕܝܢܬܐ ܕܒܒܠ ܡܘܕܝ ܗܘܐ. ܐܬܚ ܚܙܚ ܐܢܐ ܦܘܠܚܢܐ ܕܝܠܗ ܩܝܡܐ ܒܐܡܪܐ ܝܠܗ ܪܡܙܝ ܠܐܘܐ ܡܬܚܐ ܕܛܘܪܐ ܕܐܡܢܐ ܘܥܘܡܪܢܐ ܕܐܝܬ ܗܘܐ ܟܣ ܕܐܢܐ ܫܟܝܢܐ ܕܒܒܠ، ܦܪܝܫܐܝܬ ܡܠܟܐ ܢܒܘܟܕܢܨܪ. ܣܒܒ ܗܘ ܝܠܗ ܒܢܝܐ ܪܒܐ ܡܢ ܩܨܪ̈ܐ، ܝܠܗ ܗܪ ܗܕܟ ܒܢܝܐ ܪܒܐ ܡܢ ܒܝܬ ܣܓܕܬܐ، ܗܪ ܗܕܟ ܩܝܡܐ ܝܠܗ ܒܒܢܝܬܐ ܕܐܡܪܚ ܐܢܐ جنائن المعلقة ܝܢ ܓܢ̈ܐ ܬܠܝ̈ܐ، ܗܪ ܗܕܟ ܒܢܝܐ ܝܠܗ ܪܒܐ ܫܘܪ̈ܐ ܘܪܒܐ قلاع، ܝܢ قلاع ܘܪܒܐ ܬܪ̈ܥܢܐ، ܘܡܘܬܒܐ ܝܠܗ ܕܘܟܢ̈ܐ ܕܐܡܪܚ ܕܣܬܪܐ ܘܣܘܬܪܐ، ܝܥܢܝ ܕܘܟܢ̈ܐ ܕܥܒܕܝ ܗܘܘ دفاع ܥܠ ܓܢܗ̈ܐ ܩܕܡ ܥܠ ܕܒܒ̈ܐ ܕܝܗ، ܘܒܐܡܪܐ ܝܗܘܐ ܠܛܘܦܣܐ ܪܒܐ ܐܢܢܩܝܐ ܝܢ ܚܕ ܛܘܦܣܐ ܪܒܐ ܩܐ ܡܚܪܘܬܐ ܠهندسة ܕܒܢܝܢܐ، ܕܝܗܘܐ ܡܛܝܬܐ ܚܕ ܫܘܝܐ ܪܒܐ ܥܠܝܐ ܓܘ ܪܓܘܠܐ ܕܒܝܬ ܢܗܪܝܢ، ܐܢܐ ܦܘܠܚܢܐ ܕܝܠܗ ܩܝܡܐ ܒܝܗܝ ܡܠܟܐ ܒܒܠܝܐ ܢܒܘܟܕܢܨܪ. ܘܠܐܟܐ ܡܛܝܚ ܠܫܘܠܡܐ ܕܦܣܘܩܐ ܬܪܝܢܐ، ܘܦܪܩ ܠܢ ܡܢ ܡܕܝܢܝܘܬܐ ܕܪܓܘܠܐ ܕܒܝܬ ܢܗܪܝܢ، ܕܐܬܚ ܫܩܠܚ ܓܘ ܦܣܘܩܐ ܬܠܝܬܝܐ، ܡܕܝܢܝܘܬܐ ܐܚܪܬܐ ܝܠܗ ܡܕܝܢܝܘܬܐ ܕܪܓܘܠܐ ܕܢܝܠ، ܩܕ ܐܚܢܢ ܝܕܥܚ ܟܠܗ ܐܝܐ ܡܕܝܢܝܘܬܐ ܕܪܚܘܠܐ ܕܢܝܠ ܝܠܗ ܡܢ ܡܕܝܢܝܘܬ̈ܐ ܐܢܢܩܝ̈ܐ ܕܝܠܗ ܩܝܡܬܐ ܓܘ ܡܨܪܝܢ، ܘܡܢܕܝ ܒܘܫ ܐܢܢܩܝܐ ܟܣ ܐܗܐ ܝܗܘܐ ܢܘܪ̈ܢܝܐ، ܘܗܪ ܗܕܟ ܚܢܛܬܐ ܕܡܝ̈ܬܐ، ܘܕܐܬܚ ܓܘ ܕܐܘܐ، ܒܚܛܐ ܓܘ ܕܐܘܐ ܦܣܘܩܐ، ܡܨܚ ܡܨܘܬܚ ܚܕܟܡܐ، ܡܨܚ ܐܡܪܚ ܒܝܪܝܟܘܬܐ ܝܢ بالتفصيل ܒܣ ܕܐܝܐ حضارة. ܒܐܡܪܐ ܝܠܗ ܘܦܝܫ ܠܗ ܡܫܘܡܗܬܐ ܡܕܝܢܝܘܬܐ ܡܨܪܝܬܐ ܥܬܝܩܬܐ ܡܕܝܢܝܘܬܐ ܕܡܝ̈ܬܐ. ܬܐ ܡܘܕܝ ܝܠܗ ܦܝܫܐ ܩܪܝܬܐ ܡܕܝܢܝܘܬܐ ܕܡܝ̈ܬܐ؟ ܣܒܒ ܗܝܡܢܘܬܐ ܕܡܨܪ̈ܝܐ ܥܬܝܩ̈ܐ ܒܐܠܗ̈ܐ ܘܫܠܝܛ̈ܐ ܗܘܝܐ ܚܝܠܢܬܐ، ܘܦܝܫ ܠܗ ܗܝܡܢܘܬܐ ܥܠ ܝܨܝܦܘܬܝܗܝ ܒܚܝܘܬܐ ܐܚܪܝܬܐ ܘܒܢܝܬܐ ܕܩܒܪ̈ܘܬܐ. ܝܥܢܝ ܬܐ ܡܘ ܩܪܝ ܗܘܐ ܠܗ ܐܝܐ حضارة مصر بحضارة الموتى؟ ܣܒܒ ܐܢܝ ܐܝܬ ܗܘܐ ܠܗ ܪܒܐ ܡܗܝܡܢܝ ܗܘܘ ܒܫܠܝܛ̈ܐ، ܒܦܪܥܘܢ̈ܐ ܕܝܗܝ، ܒܡܠܟ̈ܐ ܕܝܗܝ، ܦܐ ܐܝܓܗ ܕܡܝܬܝ ܗܘܘ ܩܡܝ ܗܘܘ ܚܢܛܝ ܗܘܘ ܠܗ ܝܢ ܚܫܒܝ ܗܘܘ ܩܕ ܐܘܐ ܡܠܟܐ، ܐܝܓܗ ܕܦܬܚܝ ܠܗ ܦܘܡܐ ܕܝܗ ܝܢ ܐܝܓܗ ܕܚܢܛܝ ܠܗ ܕܠܐ ܚܪܘ، ܐܝܓܗ ܝܥܢܝ ܡܨܚ ܐܡܪܚ ܚܝܘܬܐ ܐܚܪܬܐ، ܐܘܐ ܩܐܡ ܗܪ ܒܕܐܘܐ ܓܘܫܡܐ ܕܝܠܗ ܓܘܗ ܕܝܗ، ܝܥܢܝ ܒܐܘܐ ܓܘܫܡܐ ܕܒܪܢܫܐ ܥܝܕܝܐ ܩܐܡ. ܡܗܕܟ ܩܡܝ ܗܘܘ ܒܚܢܛܬܐ ܕܐܢܐ ܫܠܕ̈ܐ ܕܡܝ̈ܬܐ. ܐܢ ܐܬܚ ܚܙܚ ܫܡܗ̈ܐ ܕܝܩܘܬܐ ܡܕܝܢܝܘܬܐ ܕܪܓܘܠܐ ܕܢܝܠ ܝܗܘܐ ܚܕ ܛܟܣܐ ܕܫܘܠܛܢܐ. ܐܢ ܐܬܚ ܚܙܚ ܛܟܣܐ ܕܫܘܠܛܢܐ ܕܐܟܝ ܝܗܘܐ، ܐܢ ܐܬܚ مصر، ܝܗܘܐ ܢܦܘܠܬܐ ܚܕ ܙܒܢܐ ܝܪܝܟܐ، ܒܐܡܪܐ ܝܗܘܐ ܢܦܘܠܬܐ ܠܐܘܚܕܢ̈ܐ ܐܘ ܐܘܚܕܢܘ̈ܬܐ ܘܡܕܝܢܬ̈ܐ. ܘܐܝܬ ܗܘܐ مشكلة ܒܝܠ ܫܟܝܢܐ ܕصعيد ܘܫܟܝܢܐ ܕدلتا. ܗܠ ܐܕܝܘܡ ܝܘܡܐ ܐܡܪܝ ܐܘܐ ܝܠܗ ܡܢ صعيد، ܐܘܐ ܝܠܗ ܡܢ دلتا، ܝܥܢܝ ܗܠ ܐܕܝܘܡ ܝܘܡܐ ܐܝܬ، ܡܨܚ ܐܡܪܚ ܐܝܬ تمييز، ܒܣ ܠܐ ܝܠܗ ܡܐܟ ܩܕܡ 3000 ܫܢ̈ܐ ܩܕܡ ܡܘܠܕܐ، أكيد ܐܕܝܘܡ ܠܐ ܝܠܗ ܗܕܟ، ܒܣ ܗܠ ܐܕܝܘܡ ܝܘܡܐ ܡܨܚ ܐܡܪܚ ܗܠ ܕܝܐ ܐܝܬ ܐܢܐ ܡܢܕܝܢ̈ܐ ܡܦܠܚܝ ܠܗ ܓܘ مصر. ܘܐܢܝ ܡܠܟ̈ܐ ܠܐ ܡܨܝ ܩܕ ܡܚܝܕ ܠܗ ܐܢܐ ܫܟܝܢܐ ܕصعيد ܘܫܟܝܢܐ ܕدلتا، ܝܗܘܐ ܚܕ ܡܠܟܐ ܕܝܗܘܐ ܫܡܗ ܡܝܢܐ، ܡܨܝܐ ܝܠܗ ܒܫܘܪܝܐ ܕܐܠܦܐ ܬܠܝܬܝܐ ܩܕܡ ܡܘܠܕܐ ܩܕ ܡܚܝܕ ܠܗ ܐܢܐ ܫܟܝܢܐ ܕدلتا ܘܫܟܝܢܐ ܕܐܡܝܪܢ ܕصعيد. ܚܙܚ ܐܟܐ، ܐܦ ܓܘ ܪܓܘܠܐ ܕܢܝܠ ܡܠܟܐ ܐܝܬ ܗܘܐ ܠܗ ܚܕܐ ܐܢܢܩܝܘܬܐ ܪܒܐ ܓܘܪܬܐ. ܡܠܟܐ ܐܝܬ ܗܘܐ ܠܗ ܚܕܐ ܐܢܢܩܝܘܬܐ ܪܒܐ ܓܘܪܬܐ ܐܦ ܓܘ ܪܓܘܠܐ ܕܢܝܠ. ܘܐܢܢܩܝܘܬܐ ܕܫܘܦܐ ܕܡܠܟܐ ܦܝܫ ܠܗ ܒܢܝܐ ܩܒܪ̈ܘܬܐ ܪܘܪ̈ܐ ܩܡ ܛܡܪܬܐ ܕܡܠܟ̈ܐ ܘܛܘܪܢ ܠܗ ܢܘܪ̈ܢܝܐ. ܝܥܢܝ ܚܙܝܐ ܝܘܚ ܩܕ ܐܢܐ ܡܠܟ̈ܐ ܕܝܗܝ، ܘܚܙܝܚ ܓܘ أفلام، ܚܙܝܚ ܓܘ تلفزيون، ܚܙܝܚ ܩܕ ܪܒܐ أفلام وثائقية ܡܚܙܝ ܐܢܐ ܥܒܕܝ ܗܘܘ ܚܕܟܡܐ مقابر ܪܒܐ ܓܘܪ̈ܐ، ܚܕܟܡܐ مقابر ܪܒܐ ܪܘܝܚܐ، ܩܡ ܛܡܪܝ ܗܘܘ ܠܗ ܡܠܟ̈ܐ، ܘܗܪ ܗܕܟ ܩܝܡܐ ܝܠܗ ܡܘܕܝ ܐܢܐ ܡܠܟ̈ܐ، ܩܝܡܐ ܝܠܗ ܡܛܘܪܢܐ ܠܗ ܠܐܢܐ ܢܘܪ̈ܢܝܐ، ܝܥܢܝ ܐܡܪܚ الأهرامات. ܗܪ ܗܕܟ ܐܘܐ ܡܠܟܐ، ܐܢܝ ܩܝܡܐ ܡܗܝܪܬܐ ܕܝܗ ܗܪ ܡܐܟ ܐܕܝܘܡ ܝܘܡܐ، ܘܙܝܪܐ ܟܐ ܗܝܪ ܗܘܐ ܠܡܠܟܐ ܓܘ ܡܕܒܪܢܘܬܐ ܕܐܘܚܕܢܘܬܐ. ܐܡܝܪܢ ܩܕ ܐܝܬ ܗܘܐ ܠܗ ܐܡܝܪ̈ܐ، ܐܝܬ ܗܘܐ ܠܗ ܫܠܝܛ̈ܐ، ܐܝܬ ܗܘܐ ܠܗ ܘܙܝܪ̈ܐ، ܩܡܝ ܗܘܘ ܡܗܝܪܝ ܗܘܘ ܩܐ ܕܐܢܐ ܡܠܟ̈ܐ ܓܘ ܐܡܝܪܘܬܐ. ܘܗܪ ܗܕܟ ܐܡܝܪܚ ܡܢܝܢܐ ܡܢ ܐܡܝܪ̈ܐ ܘܫܬܢ̈ܐ ܘܟܬܘܒ̈ܐ، ܐܢܐ ܟܠܗ ܐܝܟܐ ܗܘܘ؟ ܓܘ ܐܪܫܟܝܬܐ، ܓܘ عاصمة، ܡܢ ܡܠܟܐ، ܘܩܡܝ ܗܘܘ ܡܟܦܫܬܐ ܕܡܕܥܝܬܐ ܡܢ ܐܢܫ̈ܐ ܘܡܫܕܪܝ ܗܘܘ ܠܗ العاصمة. ܣܒܒ ܝܕܥܚ ܡܠܟܐ ܗܡܫܐ ܗܘܐ ܓܘ ܐܪܫܟܝܬܐ، ܗܘܐ ܓܘ عاصمة. ܘܗܪ ܗܕܟ ܒܐܡܪܐ ܝܠܗ، ܐܟܐ ܐܝܬ ܗܘܐ ܠܗ ܚܕ ܡܢ عادات وتقاليد ܕܝܗ، ܒܐܡܪܐ ܐܢܫ̈ܐ ܠܐ ܡܨܝ ܗܘܘ ܚܪܝ ܗܘܘ ܒܡܠܟܐ، ܘܐܦ ܠܐ ܡܨܝ ܗܘܘ ܡܨܘܬܝ ܗܘܘ ܡܢܗ، ܣܒܒ ܚܫܒܝ ܗܘܘ ܡܠܟܐ ܝܠܗ ܡܩܘܕܫܐ، ܐܝܓܗ ܕܡܨܘܬܝ ܗܘܘ ܡܢܗ ܕܝܗ، ܝܥܢܝ ܐܡܪܝ ܗܘܘ ܡܝܩܪܘܬܐ ܕܡܠܟܐ، ܝܢ ܛܒܘܬܐ، ܘܚܪܬܐ بمرور الزمن ܓܘ ܡܠܟܘܬܐ ܚܕܬܐ ܒܐܡܪܐ ܝܠܗ ܦܠܝܛܐ ܝܠܗ ܐܘܐ ܟܘܢܝܐ ܕܦܪܥܘܢ، ܝܗܘܐ ܡܥܢܝܐ ܕܝܗ ܒܫܒܝܚܐ، ܐܘ ܩܨܪܐ ܫܒܝܚܐ، ܝܗܘܐ ܡܥܢܝܐ ܕܝܗ ܒܫܒܝܚܐ ܐܘ ܩܨܪܐ ܫܒܝܚܐ، ܘܐܘܐ ܟܘܢܝܐ ܦܝܫܐ ܝܠܗ ܡܘܦܠܚܐ ܥܠ ܟܠܝܗܝ ܡܠܟ̈ܐ ܕܡܨܪܝܢ. ܚܪܬܐ ܒܐܡܪܐ ܝܠܗ ܠܐ ܝܗܘܐ ܡܨܝܢܬܐ ܟܠܝܬܐ ܕܪܩܘܒܠ ܡܠܟܐ ܐܘ ܥܒܕܬܐ ܕܩܘܡܐ ܥܠܗ. ܬܡܘ ܒܐܡܪܐ ܝܠܗ، ܝܥܢܝ ܡܨܚ ܐܡܪܚ ܝܗܘܐ ܚܕ ܡܢܕܝ مستحيل ܩܕ ܩܡܝ ܗܘܘ ܚܕ ܡܢܕܝ ܕܐܡܪ ܗܘܐ ܠܗ ܡܠܟܐ ܟܠܝ ܗܘܘ ܕܪܩܘܒܠ ܕܝܗ، ܝܢ ܕܥܒܕܝ ܗܘܘ انقلاب، ܝܢ ܕܥܒܕܝ ܗܘܘ ܚܕܐ انتفاضة ܐܠܗ ܕܝܗ. ܬܡܘ ܣܒܒ ܒܐܡܪܐ ܝܠܗ ܡܢ ܓܒܐ ܕܝܫܩܬܝܗܝ ܚܙܝ ܗܘܘ ܠܗ ܐܘܐ ܝܠܗ ܐܡܪܚ معصوم من الخطأ، ܣܒܒ ܝܠܗ ܡܐܟ ܐܠܗܐ ܥܠ ܐܪܥܐ، ܝܥܢܝ ܝܠܗ معصوم من الخطأ، ܝܠܗ ܡܐܟ ܐܠܗܐ ܡܢ ܐܪܥܐ، ܠܐ ܒܪܝܐ ܚܕ ܟܠܐ ܕܪܩܘܒܠ ܕܝܗ، ܠܐ ܒܪܝܐ ܚܕ ܕܥܒܕ تمرد ܐܠܗ ܕܝܗ. ܐܘ ܦܪܥܘܢ ܝܗܘܐ ܐܠܗܐ ܘܡܪܐ ܫܠܝܛܘܬܐ ܓܡܝܪܬܐ، ܐܠܐ ܙܗܝܪܐ ܝܗܘܐ ܒܚܘܦܟܐ ܘܦܠܚ ܠܗ ܩܐ ܫܪܪܬܐ ܕܟܐܢܘܬܐ ܘܠܐ ܡܡܪܥܬܐ ܕܐܢܫ̈ܐ، ܘܠܐ ܥܠܗ ܕܗܦܟ ܗܘܐ ܒܟܐܢܘܬܗ ܘܕܘܒܪܐ ܛܒ̈ܐ ܐܝܟ ܐܠܗܐ. ܝܥܢܝ ܐܦ ܐܘܐ ܦܪܥܘܢ، ܝܥܢܝ ܡܠܟܐ ܕܡܨܪܝܢ، ܠܐ ܒܪܝܐ ܕܥܒܕ ܗܘܐ ܠܗ استغلال ܐܘ احترام ܕܐܢܫ̈ܐ ܛܠܗ، ܐܘ ܐܝܐ ܡܝܩܪܬܐ ܛܠܗ، ܩܝܡܘ ܡܡܪܥܝ ܗܘܐ ܠܗ. ܠܐ، بالعكس، ܐܡܪܐ ܓܪܓ ܗܘ ܗܘܐ ܗܘܐ ܪܒܐ ܗܫܝܪ، ܗܘܐ ܗܘܐ ܪܒܐ ܙܗܝܪܐ، ܘܓܪܓ سلوك ܕܝܗ، أخلاق ܕܝܗ ܡܢ ܐܢܫ̈ܐ ܓܪܓ ܡܦܠܚ ܗܘܐ العدالة ܘܗܪ ܗܕܟ ܠܐ ܡܡܪܥ ܗܘܐ ܐܢܫ̈ܐ، ܘܓܪܓ ܦܠܚ ܗܘܐ ܕܪܣܬ، ܘܐܢ ܚܕ مشكلة ܐܬܝܐ ܗܘܐ ܟܣܠܗ ܕܝܗ، ܓܪܓ ܚܝܠ ܗܘܐ ܠܗ ܒܟܐܢܘܬܐ ܘܠܐ ܡܡܪܥܬܐ ܕܚܕ ܕܪܩܘܒܠ ܗܘ ܐܚܪܢܐ. ܐܢ ܐܬܚ ܚܙܚ المبادئ الدينية ܟܣܠܗ ܕܐܟܝ ܗܘܐ ܓܘ ܡܨܪ، ܐܡܪܐ ܝܠܗ ܣܓܝܕ ܠܗ ܡܨܪ̈ܝܐ ܠܚܝܠܐ ܡܥܒܕܢ̈ܐ ܓܘ ܚܝܘܬܝܗܝ. ܐܢ ܐܬܚ ܚܙܚ ܐܦ ܐܢܐ ܗܪ ܡܚ ܫܟܝܢܐ ܕܪܓܘܠܐ ܕܒܝܬ ܢܗܪܝܢ، ܗܡܫܐ ܣܓܕܝ ܗܘܘ ܠܐܢܐ ܚܝܠܐ ܟܝܢܝ̈ܐ. ܘܬܡܘܕܝ ܝܠܗ ܝܗܒܐ ܠܫܡܫܐ ܐܢܢܩܝܘܬܐ ܓܘܪܬܐ، ܝܥܢܝ ܕܫܡܫܐ ܝܗܘܐ ܚܕ ܡܢܕܝ ܒܘܫ مهم ܟܣܠܗ، ܣܒܒ ܐܡܪܐ ܝܠܗ ܫܡܫܐ ܐܝܬ ܗܘܐ ܠܗ ܡܥܒܕܢܘܬܐ ܥܠ ܚܘܦܛܝ ܘܥܡܠܝܬܐ ܬܪܘܝܬܐ. ܦܝܫ ܠܗ ܕܢܚܬܐ ܕܫܡܫܐ ܓܢܝܬܐ، ܓܠܝܬܐ ܠܗܘܐ ܠܗ ܥܡ ܒܪܢܫܐ ܡܨܪܝܐ ܝܬܝܪ ܡܢ ܒܪܢܫܐ ܐܚܪܢܐ، ܣܒܒ ܫܡܫܐ ܨܦܝܬܐ ܗܘܐ ܒܣܘܥܐ ܕܝܘܡܢ̈ܐ ܕܫܬܐ. ܝܥܢܝ ܐܟܐ ܬܡܘܕܝ ܡܨܪ̈ܝܐ ܒܘܫ ܝܠܗ ܥܒܝܕܐ اهتمام ܒܕܐܝܐ ܫܡܫܐ ܡܢ ܐܚܪܢܐ، ܣܒܒ ܐܡܪܐ ܝܠܗ ܫܡܫܐ ܐܝܬ ܗܘܐ ܠܗ ܓܪܐ ܡܥܒܕܢܐ ܓܘ ܙܪܥܬܐ، ܓܘ ܕܐܢܐ ܐܡܪܚ عمليات النمو ܕܝܗ، ܘܗܪ ܗܕܟ ܓܘ ܡܨܪ ܓܘ ܝܠܗ ܨܦܝܐ، ܚܙܝ ܗܘܐ ܠܗ ܫܡܫܐ بوضوح، ܦܐܢ ܐܢܫ̈ܐ ܩܕܡܝ̈ܐ ܕܝܠܗ ܩܝܡܐ ܥܒܕܐ اهتمام ܐܝܡܢ ܙܪܩܐ ܫܡܫܐ ܘܐܝܡܢ ܓܢܝܐ ܫܡܫܐ، ܝܗܘܐ ܗܘܐ ܐܢܐ ܐܢܫ̈ܐ ܕܡܨܪܝܢ ܐܡܝܪܢ ܒܣܒܒ ܫܡܝܐ ܝܗܘܐ ܗܘܐ ܨܦܝܬܐ. ܗܪ ܗܕܟ ܐܝܬ ܗܘܐ ܠܗ ܐܠܗܐ ܕܫܡܫܐ ܕܝܗܘܐ ܗܘܐ ܩܪܝܐ ܠܗ ܐܠܗܐ ܪܥ ܓܘ ܕܠܬܐ، ܓܘ ܛܝܒܐ ܩܪܝ ܗܘܐ ܠܗ ܒܐܠܗܐ ܐܡܘܢ، ܘܦܪܥܘܢ ܕܡܨܪܝܢ ܐܚܢܬܘܢ ܐܡܪܐ ܝܠܗ ܡܘܫܟܚ ܠܗ ܐܘܐ ܪܢܝܐ، ܐܘܐ فكرة ܕܚܝܕܬܐ ܐܘ ܠܚܘܕܝܘܬܐ، ܐܡܪܐ ܝܠܗ ܐܗܐ ܐܡܪ ܗܘܐ ܚܕ ܐܠܗܐ ܦܝܫ ܠܗ ܫܡܗܐ، ܝܥܢܝ ܐܝܬ ܗܘܐ ܠܗ ܚܕ ܐܠܗܐ ܦܝܫ ܗܘܐ ܩܪܝܐ ܐܬܘܢ، ܚܫܘܒܐ ܝܠܗ ܓܘܫܡܐ ܕܫܡܫܐ، ܝܥܢܝ ܝܠܗ ܐܘܐ ܐܝܐ ܫܡܫܐ ܕܝܚܙܝܐ ܝܠܗ ܦܝܫ ܗܘܐ ܩܪܝܐ ܐܠܗܐ ܐܬܘܢ. ܘܗܪ ܗܕܟ ܩܘܕܫ ܠܗ ܡܨܪ̈ܝܐ، ܬܡܘܕܝ ܡܩܘܕܫ ܠܗ ܡܨܪ̈ܝܐ ܐܘܐ ܢܗܪܐ ܕܢܝܠ ܥܒܝܕ ܠܗ ܐܠܗܐ، ܝܥܢܝ ܥܒܝܕ ܠܗ ܐܠܗܐ ܘܐܣܝܪܐ ܝܠܗ ܐܒܕܝ، ܝܥܢܝ ܦܝܫܐ ܝܠܗ متعلقة ܒܣܒܒ ܡܘܕܝ؟ ܣܒܒ ܐܢܐ ܫܒܥܐ ܕܝܗ ܡܛܟܣܝ، ܝܥܢܝ ܚܕܐ ܫܘܥܝܬܐ، ܚܕܐ قصة ܕܐܠܗܐ ܐܘܙܝܪܝܣ ܘܒܟܬܝ ܕܝܗ ܐܝܙܝܣ، ܚܫܝܒ ܠܗ ܐܠܗܐ ܣܝܬ ܩܛܝܠ ܠܗ ܐܚܘܢܗ ܐܘܙܝܪܝܣ، ܘܒܚܝܠܐ ܥܠܗ ܒܙܘܓܐ ܐܠܗܬܐ ܐܝܙܝܣ، ܐܝܐ ܐܟܐ ܝܠܗ ܐܠܗܬܐ ܐܝܙܝܣ، ܝܥܢܝ ܚܙܝܐ ܝܠܗ ܩܕ ܐܟܐ ܐܝܬ ܗܘܐ ܚܕܐ علاقة ܡܨܚ ܕܐܡܪܚ ܒܝܠ ܕܐܘܐ ܐܘܙܝܪܝܣ ܘܐܝܙܝܣ ܒܟܬܐ ܕܝܗ، ܘܐܘܐ ܣܝܬ ܩܝܡܐ ܝܠܗ ܩܛܝܠܐ ܠܗ ܠܐܚܘܢܗ ܐܘܙܝܪܝܣ، ܝܥܢܝ ܣܝܬ ܩܛܝܠܐ ܠܗ ܐܘܙܝܪܝܣ، ܦܐ ܒܟܬܐ ܕܝܗ ܐܝܙܝܣ، ܐܝܐ ܐܠܗܬܐ ܐܝܙܝܣ ܩܝܡܬܐ ܝܠܗ ܒܟܝܐ ܠܓܘܪܐ ܕܝܗ، ܣܒܒ ܩܛܝܠ ܠܗ، ܘܦܝܫܐ ܝܠܗ فيضانات، ܘܒܪܝܐ ܝܠܗ فيضانات، ܚܪܬܐ ܩܝܡܐ ܝܠܗ ܒܪܘܢܐ ܕܐܘܙܝܪܝܣ ܗܘܪܣ، ܕܝܗܘܐ ܒܪܘܢܐ ܕܐܘܙܝܪܝܣ ܩܛܝܠ ܠܗ ܠܡܡܝ ܕܝܗ ܣܝܬ، ܐܝ ܥܕܢܐ ܝܡܐ ܕܝܗ ܐܘܙܝܪܝܣ ܝܠܗ ܟܠܝܬܐ ܡܢ ܒܟܝܐ ܘܟܠܝܐ ܝܠܗ ܐܘ ܐܢܐ ܛܘܦܢ̈ܐ. ܝܥܢܝ ܝܠܗ ܚܕܐ ܡܨܚ ܕܐܡܪܚ قصة أسطورية، ܝܠܗ ܚܕܐ أسطورة، ܐܟܐ ܟܬܝܒܐ ܝܠܗ ܩܕ ܐܝܓܗ ܕܝܠܗ ܐܬܝܐ ܐܘܐ ܐܝܙܝܣ ܩܛܝܠ ܠܗ ܠܐܚܘܢܗ، ܐܘܐ ܦܚܠܬܐ ܣܝܬ ܩܛܝܠ ܠܗ ܠܐܚܘܢܗ ܕܝܗ ܐܘܙܝܪܝܣ ܘܒܟܝܬܐ ܝܠܗ ܐܠܗ ܕܝܗ ܐܝܙܝܣ، ܘܚܪܬܐ ܗܘܪܣ ܐܬܝܐ ܝܠܗ ܩܛܝܠܐ ܠܗ ܠܡܡܝ ܕܝܗ ܣܝܬ، ܘܟܠܝܐ ܝܠܗ ܝܡܐ ܕܝܗ ܡܢ ܒܟܝܐ ܘܟܠܝܐ ܝܠܗ ܛܘܦܢܐ. ܡܢܕܝ ܐܚܪܢܐ ܕܝܠܗ ܥܒܝܕܐ ܪܒܐ اهتمام ܒܕܝܗ ܡܨܪ̈ܝܐ ܝܗܘܐ ܟܬܒܬܐ. ܝܥܢܝ ܟܫܝܦܐ ܝܠܗ ܡܨܪ̈ܝܐ ܠܟܬܒܬܐ ܒܫܘܪܝܐ ܕܐܠܦܐ ܬܠܝܬܝܐ ܩܡ ܡܘܠܕܐ. ܝܥܢܝ 3000 ܫܢ̈ܐ ܩܡ ܡܘܠܕܐ ܡܘܦܠܚܐ ܝܠܗ رموز ܟܬܒܝܬܐ. ܘܝܗܘܐ ܙܥܘܪܬܐ ܡܙܥܪܬܐ. ܝܥܢܝ ܡܘܕܝ ܝܗܘܐ؟ ܝܗܘܐ ܚܕܟܡܐ ܐܡܪܚ أشكال مصغرة ܩܡܘ؟ ܩܐ نباتات ܝܢ ܩܐ عصافير، ܝܥܝܬ̈ܐ ܘܨܦܪ̈ܐ. ܘܡܪܐ ܝܠܗ ܡܗܕܟ ܐܟܐ ܥܪܒܝܐ ܡܘ ܩܪܝ ܗܘܐ ܠܗ ܐܘܐ خط هيروغليفي ܝܢ ܠܫܢܐ ܕܡܨܪ̈ܝܐ ܐܡܪܝ ܗܘܐ ܠܗ ܒܠܫܢܐ ܕܨܦܪ̈ܐ. ܘܠܐ ܝܠܗ ܡܨܝܐ ܡܢ ܩܪܝܬܐ ܕܝܗ، ܝܥܢܝ ܠܐ ܡܨܝ ܗܘܐ ܩܪܝ ܗܘܐ ܠܗ ܣܒܒ ܝܗܘܐ ܙܚܡܬ. ܘܗܪ ܗܕܟ ܒܨܘܝܐ ܡܫܘܡܗ ܠܗ ܚܕܟܡܐ ܡܢ باحثين ܝܢ باحثين ܡܫܘܡܗ ܠܗ ܠܐܢܐ ܟܬܒܬܐ ܡܨܪܝܬܐ ܒخط هيروغليفي ܝܢ ܐܡܪܝ ܗܘܐ ܠܗ الخط المقدس. ܘܐܟܐ ܦܝܫ ܗܘܐ ܟܬܝܒܐ ܥܠ ܛܪܦܐ ܕܝܥܝܬ̈ܐ ܝܢ ܐܡܪܚ ܐܘ ܚܠܦܐ، ܘܒܬܪ ܡܛܝܒܬܝܗܝ ܡܨܝܢܬܐ ܝܠܗ ܓܪܚܬܐ ܢܛܪܬܐ ܓܘ ܡܐܢ̈ܐ ܐܘ ܕܘܠܒܐ. ܝܥܢܝ ܐܢܐ ܡܨܝ ܗܘܐ ܡܛܫܝ ܗܘܐ ܠܗ ܓܘ ܚܕܟܡܐ ܡܐܢ̈ܐ ܝܢ ܓܘ ܚܕܟܡܐ دواليب. ܐܢ ܐܬܚ ܚܙܚ ܟܬܒܬܐ ܕܐܟܝ ܗܘܐ ܓܘ ܒܐܘܐ ܚܛܐ ܝܪܘܓܠܝܦܝܐ، ܟܬܒܬܐ ܗܘܝܐ ܗܘܐ ܥܡܘܕܝܬܐ، ܝܥܢܝ ܕܐܟܝ ܗܘܝܐ ܗܘܐ، ܗܘܝܐ ܗܘܐ ܥܡܘܕܐܝܬ ܒܐܣܟܡܐ ܕܚܛܘܛܐ ܣܒܗܢܝܐ، ܝܥܢܝ ܝܗܘܐ ܒܚܕܟܡܐ ܚܛܘܛܐ ܣܒܗܢܝܐ، ܦܝܫܐ ܗܘܐ ܩܪܝܬܐ ܡܐܟܐ، ܦܝܫܐ ܗܘܐ ܩܪܝܬܐ ܡܢ ܝܡܝܢܐ ܠܣܡܠܐ، ܝܥܢܝ ܗܪ ܡܐܟ ܕܝܘܚ ܐܚܢܢ ܩܪܝܐ ܐܟܐ ܓܘ ܠܫܢܐ ܣܘܪܝܝܐ، ܓܘ عربي ܩܪܚ ܡܢ ܝܡܢܐ ܠܟܦܐ، ܠܐ ܗܘܐ ܡܢ ܟܦܐ ܠܝܡܢܐ. ܒܗܦܟܬ ܟܬܒܬܐ ܨܨܝܬܐ. ܟܬܒܬܐ ܨܨܝܬܐ ܦܝܫܐ ܗܘܐ ܩܪܝܬܐ، ܟܬܒܬܐ ܨܨܝܬܐ ܦܝܫܐ ܗܘܐ ܟܬܝܒܬܐ ܒܨܘܪܬܐ ܐܘܦܩܝܬܐ، ܩܪܐ ܗܘܐ ܠܗ بالعكس، ܩܪܐ ܗܘܐ ܠܗ ܡܢ ܣܡܠܐ ܐܙܠܝ ܗܘܐ ܠܝܡܝܢܐ. ܐܠܐ ܗܝܪܘܓܠܝܦܝܬܐ ܡܢ ܝܡܝܢܐ ܩܪܐ ܗܘܐ ܠܗ ܘܐܙܠܝ ܗܘܐ ܠܣܡܠܐ. ܘܗܪ ܗܕܟ ܛܘܪܗ ܟܗܢ̈ܐ ܠܐܘܐ ܚܛܐ ܗܝܪܘܓܠܝܦܝܐ ܘܩܡ ܩܪܝ ܠܗ ܒܚܛܐ ܗܝܪܛܝܩܝ. ܥܕܢܐ ܕܓܘܢܝܐ ܕܥܡܐ ܡܘܦܠܚ ܠܗ ܚܕ ܚܛܐ ܦܫܝܛܐ ܘܩܡ ܩܪܝ ܗܘܐ ܠܗ ܒܚܛܐ ܕܝܡܘܛܝܩܝ. ܐܡܝܪܢ ܟܗܢ̈ܐ ܩܪܝ ܗܘܐ ܠܗ ܗܝܪܛܝܩܝ، ܐܠܐ ܝܥܢܝ شعب عام ܩܪܝ ܗܘܐ ܠܗ ܚܛܐ ܕܝܡܘܛܝܩܝ. ܘܡܨܝܐ ܝܠܗ ܚܕ ܝܕܘܥܐ ܦܪܢܣܝܐ ܕܝܗܘܐ ܫܡܗ ܕܝܗ François Champollion، ܥܒܝܕܐ ܠܗ ܚܠܬܐ ܕܐܢܐ ܐܡܪܚ ألغاز ܝܢ رموز ܕܚܛܐ ܗܝܪܘܓܠܝܦܝܐ ܘܡܨܝܐ ܝܠܗ ܩܪܐ ܠܗ، ܝܥܢܝ ܓܘ ܫܢܬܐ ܕ1832، ܓܘ ܕܪܐ ܕ19 ܡܨܝܐ ܝܠܗ ܐܘܐ François Champollion ܩܕ ܕܥܒܕ حل ܐܢܐ ألغاز ܕܐܘܐ ܚܛܐ ܗܝܪܘܓܠܝܦܝܐ. ܘܗܪ ܗܕܟ ܣܢܝܩܬܐ ܝܠܗ ܠܡܕܟܘܪܐ ܫܟܝܢܐ ܕܐܬܪܐ ܕܫܡ، ܡܪܐ ܝܠܗ ܥܒܝܕܐ ܝܘܬܪܢܐ ܪܒܐ ܡܢ ܟܬܒܬܐ ܗܝܪܘܓܠܝܦܝܬܐ. ܝܥܢܝ ܐܢܫ̈ܐ ܕܚܝܝ ܗܘܘ ܐܡܝܪܢ ܓܘ ܕܗܝ منطقة ܕܐܬܪܐ ܕܫܡ، ܕܚܒܫܐ ܗܘܐ ܐܡܝܪܢ سوريا ولبنان وفلسطين وأردن، ܥܒܝܕܐ ܝܠܗ اهتمام ܪܒܐ، ܝܢ ܡܨܝܐ ܝܠܗ ܫܩܠ ܝܘܬܪܢܐ ܪܒܐ ܡܢ ܕܐܝܐ ܟܬܒܬܐ ܗܝܪܘܓܠܝܦܝܬܐ. ܘܡܛܘܪܣܐ ܝܠܗ ܡܢܝܗܝ ܐܡܪܚ الأحرف ܕܝܗ الأبجدية، ܦܝܢܝܩܝ̈ܐ ܡܫܘܢܝܐ ܠܗ ܒܐܘܪܚܐ ܕܬܓܪܘܬܐ ܠܐܬܪܐ ܕܐܓܪܝܩ. ܦܝܢܝܩܝ̈ܐ ܐܢܐ ܝܠܗ فينيقيين ܐܡܪܝ ܠܗ، ܚܝܝ ܗܘܘ ܓܘ ܕܐܝܐ منطقة ܕفلسطين ܘܐܟܐ ܐܬܪܐ ܕܫܡ. ܦܒܐܘܪܚܐ ܕتجارة ܡܘܡܛܝ ܠܗ ܠܗܠ ܝܘܢܢ ܐܬܪܐ ܕܐܓܪܝܩ، ܘܒܐܘܪܚܐ ܕܝܗ ܡܪܐ ܦܪܝܣ ܠܗ ܓܘ، ܝܥܢܝ ܒܐܘܪܚܐ ܕܐܢܐ ܦܝܢܝܩܝ̈ܐ ܝܢ ܐܓܪܝܩܝ̈ܐ، ܦܝܫܐ ܝܠܗ ܦܪܝܣܐ ܓܘ ܝܘܪܘܦ ܘܚܪܬܐ ܠܡܕܢܚܐ ܒܐܘܪܚܐ ܕܐܪܡܝܐ. ܝܥܢܝ ܐܢܐ ܦܝܢܝܩܝ̈ܐ ܝܢ ܐܪܡܝܐ ܐܝܬ ܗܘܐ ܠܗ ܚܕ ܓܪܐ ܓܘܪܐ ܩܕ ܐܘܐ ܠܫܢܐ ܗܝܪܘܓܠܝܦܝܐ ܦܝܫ ܗܘܐ ܦܪܝܣܐ ܓܘ ܝܘܪܘܦ، ܗܪ ܗܕܟ ܦܝܫ ܗܘܐ ܦܪܝܣܐ ܓܘ ܝܘܢܢ. ܕܐܬܚ ܢܘܩܙܐ ܪܒܝܥܝܐ ܕܐܝܬܠܢ ܡܢ ܕܐܢܐ ܒܕܩܘܬܐ ܡܕܝܢܝܘܬܐ ܕܪܓܘܠܐ ܕܢܝܠ، ܝܗܘܐ ܐܣܝܘܬܐ، ܡܪܐ ܝܠܗ ܐܢ ܐܬܚ ܚܕ مقارنة ܒܝܠ ܡܨܪ̈ܝܐ ܘܒܝܠ ܪܓܘܠܐ ܕܫܟܝܢܐ ܕܒܝܬ ܢܗܪܝܢ، ܚܙܚ ܡܪܐ ܝܠܗ ܡܨܪ̈ܝܐ ܝܗܘܐ ܪܒܐ ܡܫ متفوقين ܡܢ ܫܟܝܢܐ ܕܒܝܬ ܢܗܪܝܢ ܒܓܓܠܐ ܕܐܣܝܘܬܐ. ܣܒܒ ܡܘܕܝ؟ ܣܒܒ ܡܪܐ ܝܠܗ ܩܝܡܐ ܝܠܗ ܥܒܕܐ ܨܪܘܝܘܬܐ ܫܠܕܐ، ܝܥܢܝ ܩܝܡܐ ܝܠܗ ܥܒܕܐ ܐܡܪܚ عمليات ܕܐܢܐ أجسام ܕܡܝ̈ܬܐ، ܘܟܠ ܐܢܐ محتويات، ܝܢ ܟܠ مكونات جسم ܕܒܪܢܫܐ ܡܦܠܛܝ ܗܘܘ ܠܗ ܘܢܛܪܝ ܗܘܘ ܠܗ، ܦܐ ܐܘܐ ܡܢܕܝ ܝܠܗ ܡܗܘܝܪܐ ܠܗ ܩܕ ܝܕܥܝ ܗܘܘ ܠܗ ܓܘܫܡܐ ܕܒܪܢܫܐ ܒܘܫ ܪܒܐ ܡܢ ܫܟܝܢܐ ܕܒܝܬ ܢܗܪܝܢ. ܐܡܝܪܢ ܡܦܠܚܝ ܗܘܘ ܐܝܐ ܐܘܪܚܐ ܕܚܢܛܬܐ ܕܡܝ̈ܬܐ. ܡܢܕܝ ܕܚܡܫܐ ܝܠܗ ܚܢܛܬܐ. ܓܪܓ ܝܕܥܚ ܚܢܛܬܐ ܡܘܕܝ ܝܠܗ، ܐܝܢܐ ܩܕܡ ܕܐܬܚ ܚܢܛܬܐ ܓܪܓ ܝܕܥܚ مومياء ܡܘܕܝ ܝܠܗ، ܫܡܝܥܚ مومياء، ܐܝܢܐ ܓܪܓ ܝܕܥܚ ܡܘܕܝ ܝܠܗ مومياء. مومياء ܝܠܗ ܦܝܫܢܐ ܡܢ ܓܘܫܡܐ ܕܡܝ̈ܬܐ، ܝܥܢܝ ܐܘܐ ܐܝܓܗ ܕܡܝܬ ܗܘܐ جسم ܕܝܗ ܐܘܐ ܡܘܩܪܝ ܗܘܐ ܠܗ، ܐܡܪܝ ܗܘܐ ܠܗ مومياء. ܡܪܐ ܐܢ ܦܪܨܘܦܐ ܕܗܘܐ ܗܘܐ ܡܝܬܐ، ܗܘܐ ܗܘܐ ܙܢܓܝܢ، ܐܢܐ ܟܗܢ̈ܐ ܘܐܣܝ̈ܐ ܩܡܝ ܗܘܘ ܒܚܢܛܬܐ، ܝܥܢܝ ܥܒܕܝ ܗܘܘ تحنيط ܕجسم ܕܝܗ، ܘܡܘܦܠܚܐ ܝܠܗ ܐܢܐ ܪܒܐ ܐܘܪ̈ܚܬܐ ܡܢܬܝܢ̈ܐ ܘܡܨܝܐ ܝܠܗ ܩܕ ܢܛܪܝ ܠܗ ܐܢܐ ܓܘܫܡܐ ܝܢ ܐܢܐ مومياء ܡܢ ܚܪܒܬܐ. ܡܪܐ ܦܝܫ ܠܗ ܡܘܫܟܚܬܐ ܒܫܢܬܐ ܕ1922 ܥܠ ܩܒܪܐ ܕܦܪܥܘܢ ܕܡܨܪܝܢ ܬܘܬ ܥܢܚ ܐܡܘܢ، ܘܡܬܘܪܨܬܐ ܡܢ ܕܗܒܐ ܓܘܗ مومياء ܓܘܫܡܐ ܚܢܝܛܐ. ܝܥܢܝ ܐܘܐ ܝܠܗ ܫܟܠܐ ܕܐܝܐ تابوت ܬܘܬ ܥܢܚ ܐܡܘܢ ܕܝܗܘܐ ܡܬܘܪܨܬܐ ܡܢ ܕܗܒܐ، ܘܓܘܗ ܕܝܗ ܪܚܩܐ ܡܢ ܟܠܗ ܝܗܘܐ ܓܘܫܡܐ ܕܝܗ ܕܝܗܘܐ ܚܢܝܛܐ. ܐܢ ܐܬܚ ܡܪܐ ܝܠܗ ܐܟܐ، ܐܢ ܒܩܪ ܝܠܘܦܐ ܝܢ ܒܩܪܝܬܘܢ ܡܘܕܝ ܝܠܗ ܡܥܢܝܐ ܕܚܢܛܬܐ. ܚܢܛܬܐ ܝܥܢܝ تحنيط، ܡܘܕܝ ܝܠܗ فائدة ܕܝܗ ܝܢ ܩܡܘ ܡܦܠܚܝ ܗܘܘ ܠܗ. ܡܪܐ ܝܗܘܐ ܢܛܪܬܐ ܥܠ ܓܘܫܡܐ ܕܡܝ̈ܬܐ، ܝܥܢܝ ܗܘ ܓܘܫܡܐ ܕܡܝ̈ܬܐ ܢܛܪܝ ܗܘܘ ܠܗ ܡܢ ܚܪܒܐ، ܘܦܐܫ ܗܘܐ ܡܫܘܡܗܐ ܐܡܝܪܢ ܓܘܫܡܐ ܚܢܝܛܐ ܒمومياء، ܝܥܢܝ ܗܘ ܓܘܫܡܐ ܒܬܪ ܚܢܛܝ ܗܘܘ ܠܗ ܗܪ ܐܡܪܝ ܗܘܘ ܠܗ مومياء ܣܒܒ ܡܝܬܐ ܝܗܘܐ. ܡܘܕܝ ܡܦܠܚܝ ܗܘܘ ܓܘ ܒܬܪ ܐܡܝܪܢ ܒܬܪ ܡܦܠܛܝ ܗܘܘ ܠܗ ܐܢܐ ܟܠܗ ܚܒܝܫܬܐ ܓܘܝܐ، ܝܥܢܝ ܡܢ ܠܒܐ، ܡܢ ܟܠܝܬܐ، ܡܢ ܟܠ ܡܢܕܝ ܡܦܠܛܝ ܗܘܘ ܠܗ، ܝܥܢܝ ܓܘܫܡܐ ܫܒܩܝ ܗܘܘ ܠܗ ܣܦܝܩܐ، ܡܘܕܝ ܡܠܐ ܗܘܘ ܠܗ ܐܢܐ ܬܚܝܬܐ، ܓܘܫܡܐ ܡܠܝ ܗܘܘ ܠܗ ܒܩܝܪܐ ܘܒܫܡܥܐ. ܘܚܪܬܐ ܕܐܬܚ ܡܘܕܝ ܝܗܘܐ ܐܢ ܦܣܥܝ̈ܬܐ، ܝܢ ܐܢ خطوات ܡܦܠܚܝ ܗܘܘ ܠܗ ܓܘ ܬܚܢܝܬ ܐܘ ܓܘܫܡܐ ܕܡܠܟܐ ܐܘ ܡܠܟܬܐ. ܚܕ ܡܢܕܝ ܩܕܡܝܐ، ܐܘ ܫܠܕܐ، ܝܥܢܝ ܐܘ ܕܡܝܬ ܗܘܐ، ܐܝܐ جثة ܕܐܘ ܕܡܝܬ ܗܘܐ ܦܝܫܐ ܗܘܐ ܡܫܘܢܝܬܐ ܠܒܝܬ ܙܓܪܬܐ، ܚܕ معبد ܪܓܘܠܐ ܝܗܘܐ ܩܘܪܒܐ ܡܢ ܢܘܪܢܝܐ، ܝܗܘܐ ܩܘܪܒܐ ܡܢ، ܐܡܪܚ، الهرم، ܘܝܗܘܐ ܗܙܪ ܡܛܡܪܬܐ ܒܝܕ ܣܦܝܢܬܐ، ܝܥܢܝ ܠܒܠܝ ܗܘܘ ܠܗ ܒܣܦܝܢܬܐ ܐܘ ܕܝܠܗ ܡܝܬܐ ܓܘ ܡܝܐ، ܗܠ ܐܝܓܗ ܕܡܛܝ ܗܘܘ ܠܗ ܐܘ ܢܘܪܢܝܐ ܕܝܗܘܐ ܠܡܪܙܐ ܕܡܝܐ. ܬܪܝ، ܩܡܝ ܗܘܘ ܡܚܠܠܝ ܗܘܘ ܠܗ ܫܠܕܐ ܕܐܘܐ ܡܝܬܐ ܘܡܕܟܝ ܗܘܘ ܠܗ ܘܐܘܐ ܡܓܪܫܐ ܗܘܐ ܚܕ ܙܒܢܐ ܟܪܝܐ. ܝܥܢܝ ܗܠ ܐܕܝܘܡ ܐܝܬܠܢ، ܡܢ ܪܚܩܐ ܡܢ ܟܠܘܟܘܢ ܩܕ ܐܦ ܐܚܢܢ ܐܕܝܘܡ ܓܘ ܡܫܝܚܝܘܬܐ ܐܝܓܗ ܕܡܢܝܚ، ܡܚܠܠܝ ܠܗ ܫܠܕܐ ܕܝܗ. ܚܙܝܬܘܢ ܐܝܪ ܐܝܬ ܗܘܐ ܡܢ ܙܒܢܐ ܩܕ ܡܚܠܠܝ ܗܘܘ ܠܗ ܡܕܟܝ ܗܘܘ ܠܗ، ܡܪܐ ܐܝܐ ܠܐ ܡܫܠܐ ܗܘܐ ܙܒܢܐ ܟܪܝܐ. ܐܠܐ ܡܢܕܝ ܕܡܫܠ ܗܘܐ ܚܕ ܡܬܚܐ ܝܪܝܟܐ ܝܗܘܐ ܚܢܛܬܐ ܕܐܘܐ ܫܠܕܐ، ܡܓܪܫܐ ܗܘܐ ܚܕ ܙܒܢܐ ܝܪܝܟܐ ܡܛܝܐ ܗܘܐ ܠ72 ܝܘܡܢ̈ܐ. ܡܪܐ ܒܬܪ ܡܦܠܛܝ ܗܘܘ ܠܗ ܐܢܐ ܚܒܝܫܬܐ ܕܝܗ ܓܘܝܐ، ܝܥܢܝ ܓܘ ܚܒܝܫܬܐ ܕܓܘܫܡܐ ܒܐܘܪܚܐ ܕܐܢܐ عمليات، ܘܡܘܚܐ ܕܝܗ ܡܪܐ ܡܦܠܛܝ ܗܘܘ ܠܗ، ܡܘܚܐ ܕܒܪܢܫܐ ܡܦܠܛܝ ܗܘܘ ܠܗ ܒܐܘܪܚܐ ܕܚܕܟܡܐ أنابيب ܪܒܐ دقيقة، ܪܒܐ خاصة، ܘܡܪܐ ܘܐܝܐ جثة ܩܡܝ ܗܘܘ ܚܪܬܐ، ܝܥܢܝ ܡܒܪܩܝ ܗܘܘ ܠܗ، ܡܬܡܙܝ ܗܘܘ ܠܗ ܒܣܘܕܐ، ܘܝܢ ܕܪܝ ܗܘܘ ܠܗ ܓܘ ܡܠܚܐ ܕܢܝܬܪܘܢ، ܝܥܢܝ ܣܘܕܐ ܘܡܠܚܐ ܕܢܝܬܪܘܢ ܩܡܝ ܗܘܘ ܡܬܡܙܝ ܗܘܘ ܠܗ ܐܝܐ جثة ܝܢ ܐܘܐ ܫܠܕܐ ܕܐܘܐ ܡܝܬܐ. ܗܪ ܗܕܟ ܦܝܫ ܗܘܐ ܦܘܠܛܐ ܓܘܫܡܐ ܡܢ ܫܪܝܐ ܕܡܠܚܐ، ܘܦܝܫܝ ܗܘܘ ܕܒܝܪܐ ܒܦܬܚܝܬܐ ܒܦܠܚܬܐ ܕܫܡܥܐ ܘܩܝܪܐ. ܝܐ ܠܐ ܦܝܫܝ ܦܬܚܝ ܐܠܐ ܐܢܐ ܦܬܚܝܬܐ، ܝܥܢܝ ܐܢܐ ܐܡܪܚ فتحات ܐܝܬ ܗܘܐ ܓܘ جسم ܒܪܢܫܐ ܟܠܗ ܡܠܐ ܗܘܐ ܠܗ ܒܡܘ؟ ܒܫܡܥܐ ܘܒܩܝܪܐ. ܗܪ ܗܕܟ ܐܝܬ ܗܘܐ ܠܗ ܚܕ ܡܢ عادات ܕܝܗ، ܐܘܐ ܦܘܡܐ ܕܡܠܟܐ ܝܢ ܦܪܥܘܢ ܝܢ ܐܢܐ ܥܬܝܪ̈ܐ ܫܒܩܝ ܗܘܘ ܠܗ ܦܬܝܚܐ. ܝܗܘܐ ܚܕ ܡܢ ܛܟܣ̈ܐ ܬܘܕܝܬܢܝ̈ܐ، ܢܝܫܐ ܡܢܗ ܡܪܐ ܝܠܗ ܩܕ ܥܒܕܝ ܗܘܘ ܠܗ ܐܘܐ ܡܝܬܐ ܕܗܘܐ ܡܨܝܢܐ ܡܢ ܨܘܬܐ، ܝܥܢܝ ܡܨܝ ܡܨܘܬ ܓܗܐ ܐܚܪܬܐ، ܘܗܪ ܗܕܟ ܩܕ ܡܒܣܡ ܗܘܐ ܒܕܐܢܝ ذبائح، ܒܕܐܢܝ ܩܘܪܒܢ̈ܐ ܡܩܪܒܝ ܗܘܘ ܠܗ ܐܠܗ. ܦܐ ܐܢܐ ܚܡܫܐ ܦܣܥܝܬ̈ܐ ܝܗܘܐ ܕܡܦܠܚܝ ܗܘܘ ܠܗ ܓܘ ܚܢܛܬܐ ܕܐܘܐ ܡܝܬܐ. ܗܪ ܗܕܟ ܐܝܬܠܢ ܥܘܡܪܢܐ ܓܘ ܡܨܪܝܢ، ܡܪܐ ܡܨܪܝܢ ܝܠܗ ܡܢ ܐܘܚܕܢܘܬ̈ܐ ܪܒܐ ܥܬܝܪ̈ܐ بآثار ܕܝܗ، ܒܥܬܝܩܐ ܕܝܗ. ܘܐܡܝܪ ܗܘܐ ܠܢ ܓܘ ܕܪܫܐ ܕܝܠܗ ܥܒܝܪܐ ܩܕ ܡܚܕܘܪܐ ܒܪܝܙܐ ܕܡܨܪܝܢ ܡܥܒܕܐ ܝܠܗ ܩܕ ܡܦܠܚܝ ܠܟܐܦ̈ܐ ܓܘ ܦܝܫܬܐ ܕܐܢܝ ܥܬܝܩ̈ܐ. ܗܪ ܗܕܟ ܥܘܡܪܢܐ ܕܡܨܪܝܐ ܩܕܡܝܐ ܡܪܐ ܝܠܗ، ܝܥܢܝ ܐܝܟܐ ܝܠܗ ܒܘܫ ܓܠܝܐ ܡܪܐ ܝܠܗ ܓܘ ܒܝܬ ܙܓܕܬܐ ܘܢܘܪܢܝܐ ܕܐܙܠ ܥܒܕ زيارة ܠܡܨܪܝܢ، ܡܪܐ ܝܠܗ ܡܒܝܢܐ ܩܕ ܟܡܐ ܝܗܘܐ ܡܬܛܘܪܢܐ ܐܢܐ ܓܘ ܒܢܝܬܐ ܕܒܝܬ ܙܓܕܬܐ ܘܢܘܪܢܝܐ. ܝܥܢܝ ܡܢ ܒܝܬ ܙܓܕܬܐ ܘܢܘܪܢܝܐ ܕܐܝܬ ܓܘ ܡܨܪ ܕܝܕܥܚ ܡܨܪ ܟܡܐ ܝܗܘܐ ܡܬܛܘܪܢܬܐ ܓܘ ܕܐܘܐ ܓܓܠܐ ܕܒܢܝܢܐ. ܚܪܬܐ ܐܝܬ ܗܘܐ ܠܢ ܚܕܟܡܐ ܡܢܝܗܝ ܡܪܐ ܐܝܬ ܗܘܐ ܪܒܐ ܩܡܝܬ̈ܐ ܪܒܐ ܡܢܝܗܝ ܩܝܡܬܐ ܕܝܗ ܕܪܡܣܝܣ، ܡܢܝܗܝ ܩܝܡܬܐ ܕܐܠܗܐ، ܪܒܐ ܕܐܠܗܐ ܡܢܝܗܝ ܩܝܡܬܐ ܕܪܡܣܝܣ ܬܪܝ ܡܫܘܬܦ ܠܗ ܓܘ ܥܘܡܪܢܐ ܕܒܝܬ ܙܓܕܬܐ ܕܕܝܪ ܝܡܝܐ. ܝܥܢܝ ܐܘܐ، ܐܝܐ ܝܠܗ ܩܝܡܬܐ ܕܚܕ، ܐܝܐ ܪܒܐ واضح ܝܠܗ ܪܒܐ ܓܘ أفلام، ܝܢ ܓܘ برامج وثائقية ܦܠܛܐ ܠܢ ܐܝܐ ܩܝܡܬܐ ܝܢ ܐܘ تمثال ܕܝܠܗ ܕܐܘܐ ܪܡܣܝܣ ܬܪܝܢܐ. ܐܢ ܐܬܚ ܚܙܚ ܐܝܬ ܗܘܐ ܠܢ ܐܘܐ ܒܝܬ ܙܓܕܬܐ ܕܟܪܢܟ ܓܘ ܛܝܒܐ ܝܗܘܐ ܡܪܐ ܝܠܗ ܚܕ ܡܢ ܕܐܢܝ ܒܝܬ ܙܓܕܬܐ ܒܘܫ ܓܘܪ̈ܐ، ܕܝܠܗ ܡܫܘܬܦܐ ܡܨܪ̈ܝܐ ܓܘ ܒܢܝܬܐ ܕܝܗ ܘܡܪܘܚܬܐ، ܘܐܝܬ ܗܘܐ ܠܗ ܥܡܘܕ̈ܐ ܪܒܐ ܓܘܪ̈ܐ، ܘܐܡܝܢܝܐ ܝܠܗ ܦܝܫܐ رمزي ܠܡܕܝܢܝܘܬܐ ܡܨܪܝܬܐ. ܚܙܝܬܘܢ ܐܟܐ ܐܘܐ ܝܠܗ ܫܟܠܐ ܕܐܘܐ ܒܝܬ ܙܓܕܬܐ ܕܟܪܢܟ، ܕܢܦܠ ܓܘ ܛܝܒܐ، ܘܕܝܠܗ ܚܕ ܡܢ ܒܢܝܢ̈ܐ ܪܒܐ ܪܘܪܒܐ ܓܘ ܡܨܪܝܢ. ܘܗܪ ܗܕܟ ܡܪܐ ܝܠܗ ܥܠ ܓܘܕܢܐ ܕܐܢܐ ܒܝܬ ܙܓܕܬܐ ܡܪܐ ܝܠܗ، ܪܒܐ ܡܢ ܦܪ̈ܥܘܢܐ ܕܡܨܪܝܢ ܟܬܒܝ ܗܘܘ. ܪܒܐ ܡܢ ܦܪ̈ܥܘܢܐ ܕܡܨܪܝܢ ܟܬܒܝ ܗܘܘ ܠܐܟܐ ܩܐ ܛܘܦܣܐ ܡܘܕܝ ܫܢܬܐ ܝܠܗ ܒܪܝܐ ܩܪܒܐ، ܡܘܕܝ ܫܢܬܐ ܝܠܗ ܥܒܝܕܐ ܫܠܡܐ، ܝܢ ܡܢܝ ܝܠܗ ܡܣܘܙܓܪܐ، ܘܟܬܒܝ ܗܘܘ ܠܗ ܠܐܢܐ. ܘܗܪ ܗܕܟ ܡܚܙܘܝܐ ܝܠܗ ܩܐ ܚܕ ܡܢ ܡܠܟ̈ܐ ܕܡܨܪܝܢ ܟܬܒܐ ܝܠܗ ܠܐܢܐ ܓܘܕܢ̈ܐ ܚܕܐ علاقة ܝܠܗ ܗܘܝܐ، ܝܢ ܡܨܚ ܐܡܪܚ ܚܕ ܣܘܙܓܪܐ، ܚܕ ܗܘܝܘܬܐ ܝܠܗ ܗܘܝܐ ܒܝܠ ܡܨܪ̈ܝܐ ܘܚܝܬܝ̈ܐ، ܝܥܢܝ الحيثيين، ܘܗܪ ܚܕܟܡܐ ܐܡܪܝ ܝܢܐ ܚܝܬܝ̈ܐ ܕܝܠܗ ܐܕܝܘܡ ܐܢܐ حوثيين، ܝܢ الحيثيين، ܘܕܝܗܘܐ ܦܝܫܐ ܟܬܝܒܬܐ ܥܠ ܓܘܕܢ̈ܐ ܕܐܘܐ ܒܝܬ ܙܓܕܬܐ ܕܟܪܢܟ. ܕܐܬܚ ܚܙܚ ܢܘܪ̈ܢܝܐ، الأهرامات. ܡܪܐ ܝܠܗ ܫܘܡܐ ܠܗ ܡܟܬܒܢܐ ܠܡܬܚܐ ܓܘ ܡܨܪܝܢ ܒܙܒܢܐ ܬܠܬܐ ܢܘܪ̈ܢܝܐ، ܝܥܢܝ كتاب ܝܢ ܐܡܪܚ ܒܨܘܝ̈ܐ، باحثون ܐܬܝܐ ܝܠܗ ܡܢ ܫܢܬܐ 2780 ܗܠ 2270 ܓܘ ܡܨܪܝܢ، ܐܡܪܝ ܗܘܘ ܠܗ ܝܗܘܐ زمن ܕܐܢܐ الأهرامات الثلاثة. ܝܗܘܐ ܓܘ جيزة ܐܝܟܐ ܕܢܦܠܐ ܠغرب نيل. ܘܡܘܕܝ ܢܘܪ̈ܢܝܐ ܝܗܘܐ ܐܢܐ؟ ܝܗܘܐ ܢܘܪܢܝܐ ܕܚܘܦܘ، ܘܢܘܪܢܝܐ ܕܚܦܪܥ، ܘܢܘܪܢܝܐ ܐܚܪܝ ܟܬܝܒܐ ܡܟܘܪܥ، ܠܐ ܘܠܐ ܝܠܗ ܡܟܘܪܥ، ܝܠܗ ܢܘܪܢܝܐ ܕܡܢܟܘܪܥ، ܝܢ ܐܡܪܝ ܠܗ ܡܢܩܪܥ. ܝܠܗ ܢܘܪܢܝܐ ܕܚܘܦܘ ܘܚܦܪܥ ܘܡܢܟܘܪܥ، ܝܢ ܡܢܩܪܥ. ܘܪܒܐ ܡܚܙܝܐ ܚܕ ܡܪܐ ܝܠܦܢܝ ܪܒܐ ܡܢ ܚܙܝܐ ܝܠܗ ܐܢܐ ܢܘܪ̈ܢܝܐ ܓܘ تلفزيون، ܝܠܗ ܚܕܟܡܐ ܕܘܟܢ̈ܐ ܕسياحة، ܘܚܙܘܩܝܐ ܕܝܕܘܥܐ، ܡܪܐ ܝܠܗ ܐܗܐ ܐܠܨܝܬܐ ܝܠܗ ܓܪܓ ܝܕܥܚ ܕܐܟܝ ܝܠܗ ܦܝܫܐ ܒܢܝܐ ܐܢܐ ܢܘܪ̈ܢܝܐ. ܙܐ ܐܘܐ ܝܠܗ ܐܣܟܝܡܐ ܕܢܘܪܢܝܐ ܕܚܘܦܘ، ܘܕܐܬܚ ܚܙܚ ܡܘܕܝ ܗܘܐ ܐܢ ܣܗܡ̈ܐ ܬܪܨ ܗܘܐ ܡܢܝܗܝ ܒܢܝܢܐ ܕܢܘܪܢܝܐ، ܝܥܢܝ ܢܘܪܢܝܐ ܡܢ ܡܘ ܣܗܡ̈ܐ، ܡܢ ܡܘ ܬܪܨܝ ܗܘܐ. ܢܘܪܢܝܐ ܟܪܚ ܒܝܗ ܫܘܪܐ ܒܪܝܐ، ܝܥܢܝ ܐܝܬ ܗܘܐ ܚܕ ܢܘܪܢܝܐ، ܐܝܬ ܗܘܐ ܒܗ ܫܘܪܐ ܒܪܝܐ، ܐܝܬ ܗܘܐ ܠܗ ܚܕ ܐܡܪܚ سور خارجي. ܒܣܓܕܬܐ ܕܥܘܦ ܝܩܕܡ ܦܬܐ ܕܢܚܝܬܐ ܕܢܘܪܢܝܐ، ܝܥܢܝ ܐܝܬ ܗܘܐ ܠܗ معبد ܝܗܘܐ خاص تعازي ܘܐܢܐ ܡܢܕܝܢ̈ܐ. ܐܝܟܐ ܢܦܠ ܗܘܐ؟ ܢܦܠ ܗܘܐ شرق ܕܐܘܐ ܢܘܪܢܝܐ ܕܐܡܝܪܢ ܩܕܡܝܐ. ܒܣܓܕܬܐ ܩܕܡ ܬܪܥܐ ܓܪܒܝܝܐ ܕܢܘܪܢܝܐ، ܝܥܢܝ ܩܕܡ ܬܪܥܐ ܓܪܒܝܝܐ ܕܐܘܐ هرم ܐܝܬ ܗܘܐ ܠܗ ܚܕ ܒܣܓܕܬܐ ܐܚܪܢܐ، ܐܝܬ ܗܘܐ ܠܗ ܚܕ ܢܘܪܢܝܐ ܙܥܘܪܐ ܟܪܚ ܒܗ ܫܘܪܐ ܒܪܝܐ ܘܢܘܪܢܝܐ ܪܫܝܐ. ܝܥܢܝ ܐܝܬ ܗܘܐ ܠܗ ܚܕ هرم ܐܚܪܢܐ ܙܥܘܪܐ، ܡܘܕܝ ܟܪܝܚܐ ܒܗ؟ ܟܪܝܚܐ ܒܗ، ܝܥܢܝ ܟܢܟܪܐ ܕܝܗ ܝܗܘܐ ܫܘܪܐ ܕܐܘܐ ܢܘܪܢܝܐ ܓܘܪܐ ܕܐܡܪܚ الهرم الرئيسي. ܗܪ ܗܕܟ ܐܝܬ ܗܘܐ ܠܢ ܒܣܓܕܬܐ ܕܪܓܘܠܐ ܕܐܣܪ ܐܘܪܚܐ ܝܪܝܟܬܐ ܢܘܪܢܝܐ. ܝܥܢܝ ܐܝܬ ܗܘܐ ܚܕ معبد ܐܚܪܢܐ ܝܗܘܐ ܓܘ وادي، ܐܘܐ ܐܝܬ ܗܘܐ ܚܕܐ ܐܘܪܚܐ ܪܒܐ ܝܪܝܟܬܐ، ܡܨܬ ܐܡܪܚ ܝܗܘܐ ܚܕ ممر ܐܣܪ ܗܘܐ ܠܗ ܒܝܕ ܐܘܐ ܢܘܪܢܝܐ. ܕܐܬܚ ܚܙܚ تعريف ܢܘܪܢܝܐ ܡܘܕܝ ܝܠܗ. ܒܐܡܪܐ ܝܠܗ ܝܠܗ ܒܢܝܢܐ ܛܡܝܡܐ ܡܢ ܟܐܦܐ ܡܪܒܥܐ ܕܐܣܐ ܢܘܪܢܝܐ ܕܐܣܟܝܡܐ. ܝܥܢܝ ܡܘܕܝ ܝܠܗ؟ ܝܠܗ ܚܕ بناء ܪܒܐ ܛܡܝܡܐ، ܪܒܐ ܐܡܪܚ صلب ܡܢ ܟܐܦܐ. ܕܐܟܝ ܝܗܘܐ؟ ܝܗܘܐ ܡܪܒܥܐ ܕܐܣܐ، ܝܥܢܝ ܡܨܬ ܐܡܪܚ قاعدة ܕܝܗ ܝܗܘܐ مربعة، ܘܝܗܘܐ على شكل ܢܘܪܢܝܐ ܝܢ مثلث. ܒܢܝܐ ܝܗܘܐ ܡܢ ܟܐܦ̈ܐ ܪܘܪ̈ܒܐ ܘܒܢܝܐ ܝܗܘܐ ܡܢ ܡܘܕܝ؟ ܡܢ ܚܕܟܡܐ ܟܐܦ̈ܐ ܓܘܪ̈ܐ. ܕܐܬܚ ܚܙܚ، ܐܝܬܠܢ ܐܘܐ ܝܠܗ ܫܟܠܐ ܕܐܘܐ أبو هول. ܝܗܘܐ ܚܕܐ ܡܢ ܩܝܡܬܐ ܕܝܗܘܐ على شكل ܓܘܫܡܐ ܕܐܪܝܐ ܘܬܝܒܐ ܘܪܫܐ ܕܒܪܢܫܐ. ܝܥܢܝ ܕܐܟܝ ܝܠܗ؟ ܝܠܗ ܪܫܐ ܕܒܪܢܫܐ، ܒܣ ܐܘ ܓܘܫܡܐ ܕܝܗ ܝܠܗ ܕܐܪܝܐ. ܕܐܬܚ ܚܙܚ ܡܘܕܝ ܝܗܘܐ ܐܢ، ܝܢ ܦܚܠܬܐ، ܡܐ ܫܡܗ ܗܘܐ ܢܘܪܢܝܐ ܕܚܘܦܘ. ܕܐܬܚ ܚܙܚ ܢܘܪܢܝܐ ܕܚܘܦܘ ܡܘܕܝ ܝܗܘܐ. ܢܘܪܢܝܐ ܕܒܢܐ ܠܗ ܡܠܟܐ ܚܘܦܘ ܓܘ جيزة، ܒܐܡܪܐ ܝܠܗ ܝܠܗ ܪܒ ܢܘܪܢܝܐ ܘܒܘܫ ܥܠܝܐ. ܝܥܢܝ ܗܘ ܢܘܪܢܝܐ ܒܘܫ ܓܘܪܐ ܓܘ ܡܨܪ ܘܒܘܫ ܥܠܝܐ، ܐܢܝ ܝܗܘܐ ܐܘܐ ܢܘܪܢܝܐ ܕܚܘܦܘ ܕܝܗܘܐ ܒܢܝܐ ܠܗ ܡܠܟܐ ܚܘܦܘ. ܦܝܠܗ ܡܘܬܒ ܠܗ ܠܫܡܐ ܕܐܘܐ ܡܠܟܐ ܚܘܦܘ ܕܝܠܗ ܒܢܝܐ ܠܗ. ܗܪ ܗܕܟ ܒܐܡܪܐ ܝܠܗ ܡܘܦܠܚܐ ܝܠܗ ܓܘ ܒܢܝܬܐ ܕܝܗ ܪܒܐ ܟܐܦ̈ܐ ܓܘܪ̈ܐ، ܡܨܥܬ ܕܝܘܩܪܐ ܕܚܕ ܡܢܗ، ܝܥܢܝ ܡܛܝ ܗܘܐ ܡܨܥܬ ܕܝܘܩܪܐ ܕܚܕ ܡܢܗ ܠ5 ܛܢ̈ܐ، 5 ܛܢ̈ܐ ܘ200 ܟܝܠܘ. ܝܥܢܝ ܒܠܟܐ ܐܝܬ ܗܘܐ ܚܕܟܡܐ ܟܐܦ̈ܐ 4 ܛܢ̈ܐ، ܒܠܟܐ ܚܕܟܡܐ 6، ܒܣ ܡܨܬ ܐܡܪܚ متوسط ܝܗܘܐ 5 ܛܢ̈ܐ. ܒܐܡܪܐ ܝܠܗ ܡܘܦܠܚܐ ܝܠܗ 3,200,000 ܟܐܦ̈ܐ ܓܘ ܒܢܝܬܐ ܕܝܗ. ܘܒܐܡܪܐ ܝܠܗ ܘܡܛܝܐ ܝܠܗ ܝܘܪܟܐ ܕܐܠܥܐ ܕܐܣܐ ܕܢܘܪܢܝܐ ܐܝܟ 755 ܩܘܡܝܬܐ. ܝܥܢܝ تقريبا ܝܗܘܐ 125 ܡܬܪ̈ܐ ܘܦܠܓܐ ܐܘܐ ܝܘܪܟܐ ܕܐܠܥܐ، ܝܥܢܝ ܐܡܪܚ ܐܘܐ ܐܣܐ قاعدة ܕܢܘܪܢܝܐ، ܘܪܡܘܬܐ ܕܝܗ تقريبا ܝܗܘܐ 83.3 ܡܬܪ̈ܐ. ܝܠܗ ܩܪܝܐ ܠܐܟܐ 500 ܩܘܡܝܬܐ. ܣܒܒ ܩܡܐ، ܗܡܫܐ ܩܡܐ ܝܠܗ ܟܡܐ؟ ܝܠܗ ܐܫܬܐ ܐܩܠܬ̈ܐ، ܝܢ ܐܡܪܚ تساوي ست أقدام. ܘܒܐܡܪܐ ܝܠܗ ܡܛܝܬܐ ܝܠܗ ܐܝܕܐ ܡܚܪܒܬܐ ܒܪܢܫܐ ܠܐܘܐ ܢܘܪܢܝܐ، ܝܥܢܝ ܒܪܢܫܐ ܝܠܗ ܡܚܪܒܢܐ ܒܣܒܒ ܦܠܫ̈ܐ، ܒܣܒܒ ܡܢܕܝܢ̈ܐ، ܒܣܒܒ ܟܘܬܫ̈ܐ، ܐܬܝܐ ܝܠܗ ܐܝܕܐ ܕܒܪܢܫܐ ܡܚܪܒܢܬܐ ܡܛܝܐ ܝܠܗ ܠܐܘܐ ܢܘܪܢܝܐ، ܘܡܛܘܠܩܐ ܝܠܗ ܚܕܟܡܐ ܡܢ ܟܐܦ̈ܐ ܕܝܗ، ܡܢ ܩܪܩܦܬܐ، ܝܠܗ ܬܠܩܐ ܡܢ ܓܒܢ̈ܐ. ܘܩܘܪܒܐ ܡܢ ܐܘܪܢܝܐ ܓܝܙܐ ܡܘܩܡ ܠܗ ܡܠܟܐ ܚܦܪܥ ܚܕܐ ܩܝܡܬܐ. ܝܥܢܝ ܡܠܟܐ ܚܦܪܥ ܩܝܡܐ ܝܠܗ، ܡܘܩܝܡܐ ܝܠܗ ܚܕܐ ܩܝܡܬܐ ܫܘܡܗܬܐ ܒܐܒܘ ܗܘܠ، ܐܝܐ ܝܠܗ ܩܝܡܬܐ ܐܒܘ ܠܗܘܠ، ܝܠܗ ܚܕܐ ܩܝܡܬܐ ܪܒܐ ܓܘܪܬܐ ܕܐܡܝܪܢ ܕܝܠܗ ܓܘܫܡܐ ܕܐܪܝܐ ܘܝܬܝܒܐ ܝܠܗ، ܘܪܫܐ ܕܒܪܢܫܐ ܐܠܗ، ܘܥܠ ܪܫܐ ܕܝܗ ܝܗܘܐ ܠܒܫܬܐ ܝܢ ܐܡܪܚ ملابس الملكة الرسمية. ܚܪܬܐ ܐܝܬܠܢ ܐܟܐ، ܡܢܝܬܐ ܕܢܘܪܢܝܐ ܓܝܙܐ ܛܦܣܢܐ ܡܛܝܬܐ ܕܫܠܝܛܘܬܐ ܕܡܠܟ̈ܐ ܕܡܨܪܝܢ ܠܩܪܩܦܬܐ. ܝܥܢܝ ܐܝ ܐܘܐ ܢܘܪܢܝܐ ܓܝܙܐ ܕܝܠܗ ܒܢܝܐ ܠܗ ܡܛܝܐ ܝܠܗ، ܝܥܢܝ ܙܒܛܐ ܝܠܗ ܩܕ ܐܝܐ سلطة ܕܐܢܐ ܡܠܟ̈ܐ ܕܡܨܪܝܢ ܝܠܗ ܡܛܝܐ ܓܘ ܩܡܐ ܕܝܗ. ܘܒܬܪ ܕܝܗ ܐܡܪܐ ܝܠܗ، ܒܬܪ ܕܐܝܐ، ܝܥܢܝ ܫܘܪܐ ܠܗ ܦܝܫܐ ܒܚܝܠܬܐ ܒܙܒܢܐ ܕܫܫܠܬܐ ܚܡܝܫܝܬܐ. ܝܥܢܝ ܒܙܒܢܐ ܕܫܫܠܬܐ ܚܡܝܫܝܬܐ ܡܫܘܪܐ ܠܗ ܦܝܫܐ ܙܒܘܢܐ ܐܢܐ ܡܠܟ̈ܐ ܕܡܨܪܝܢ، ܗܪ ܗܕܟ ܫܬܝܬܝܬܐ ܘܫܒܝܥܝܬܐ ܡܫܘܪܐ ܠܗ ܦܝܫܐ، ܗܕܝ ܗܕܝ ܡܨܚ ܐܡܪܚ ܡܚܝܠܐ، ܡܫܘܪܐ ܠܗ ܪܒܐ ܪܒܐ ܡܨܝ ܗܘܘ ܒܢܝ ܗܘܘ ܚܕܟܡܐ ܢܘܪ̈ܢܝܐ ܙܥܘܪ̈ܐ، ܚܕܟܡܐ ܢܘܪ̈ܢܝܐ ܙܥܘܪ̈ܐ بعكس ܐܢܐ ܢܘܪ̈ܢܝܐ، ܐܢܐ ܬܠܬܐ ܢܘܪ̈ܢܝܐ ܕܗܘܘ ܦܝܫܐ ܒܢܝܐ. ܐܟܐ ܡܛܝܐ ܝܘܚ ܠܚܘܬܡܐ ܕܐܘܐ ܦܣܘܩܐ ܬܠܝܬܝܐ ܘܗܪ ܗܕܟ ܝܘܚ ܡܛܝܐ ܠܚܘܬܡܐ ܕܐܗܐ ܕܪܫܐ.